በስመ አብ ወወልድ ወመንፈስ ቅዱስ አሐዱ አምላክ። የስቅለት የየወንጌሉ መርገፍ ወንጌሉ ከተነበበ በኋላ ቀሳውስቱ የሚሉት የወንጌሉ መርገፍ ማለትም ዜማው የነግሁ የጠዋቱ ወጸቢሖ ነው። መጀመሪያ ንባቡን ያነቡና ከዛ ዜማውን ነው የሚያነቡት። ወጸቢሖ ተማከሩ ሊቃነ ካህናት ይስቅልዎ ለኢየሱስ በቀራንዮ መካን። የማቴዎስ ወንጌል ከተነበበ በኋላ ወጸቢሖ ተማከሩ ሊቃነ ካህናት ይስቅልዎ ለኢየሱስ በቀራንዮ መካን። ቅዱስ እግዚአብሔር ካለቀ በኋላ ቅዱስ ኃያል ቅዱስ ሕያው ዘኢይመውት ብለው ዘተሰቅለ ድረስ ማለት ነው። ወንጌል ዘማርቆስ ከተነበበ በኋላ ወጸቢሖ ተማከሩ ሊቃነ ካህናት አውፅእዎ አፍአ ለኢየሱስ ውስተ ዐውደ ምኵናን። ወንጌል ዘሉቃስ ወጸቢሖ ተማከሩ ሊቃነ ካህናት ሐመይዎ ለኢየሱስ ወመጠውዎ ለጲላጦስ። የዮሐንስ ወንጌል ከተነበበ በኋላ ወጸቢሖ ተማከሩ ሊቃነ ካህናት አውፅእዎ አፍአ ለኢየሱስ ወነበረ ዐውዱ ሶቤሃ ድርብ ወነበረ ዐውዱ ሶቤሃ። ዘ3 ሰዓት የ3 ሰዓት የማቴዎስ ወንጌል ከተነበበ በኋላ ጊዜ 3 ሰዓት አኀዝዎ ለኢየሱስ ወወሰድዎ ይስቅልዎ። ጊዜ 3 ሰዓት አኀዝዎ ለኢየሱስ ወወሰድዎ ይስቅልዎ። ወንጌል ዘማርቆስ ጊዜ 3 ሰዓት አየወ ሎሙ በርባንሃ ወወሀቦሙ ኢየሱስሃ ይስቅሉ። ጊዜ 3 ሰዓት አሕየወ ሎሙ በርባንሃ ወወሀቦሙ ኢየሱስሃ ይስቅሉ። ይቀጽሉ። እምድኅረ ተነበ ወንጌል ዘሉቃስ፣ የሉቃስ ወንጌል ከተነበበ በኋላ ጊዜ 3 ሰዓት ወሰድዎ ለኢየሱስ ውስተ ዐውደ ምኵናን። ጊዜ 3 ሰዓት ወሰድዎ ለኢየሱስ ውስተ ዐውደ ምኵናን። ወንጌል ዘዮሐንስ ጊዜ 3 ሰዓት ቀሠፎ ጲላጦስ ለኢየሱስ ወመጠዎሙ ይስቅልዎ። ጊዜ 3 ሰዓት ቀሠፎ ጲላጦስ ለኢየሱስ ወመጠዎሙ ይስቅልዎ። ወጸቢሖም ጊዜ 3ቱም፣ ሁሉም መርገፎች ሦስቴ ከተባሉ በኋላ፣ ግራና ቀኝ ከተባሉ በኋላ፣ ወእምዝ ይበል ቀሲስ፣ ቀሲስ ቅዱስ እግዚአብሔር ቅዱስ ኃያል ቅዱስ ሕያው እያለ ዘተሰቅለ ድረስ ይላል ማለት ነው። የ6 ሰዓት ወንጌል ዘማቴዎስ። ጊዜ 6 ሰዓት አልበስዎ አልባሲሁ ለኢየሱስ ወወሰድዎ ይስቅልዎ። ጊዜ 6 ሰዓት አልበስዎ፣ ድርብ፣ አልበስዎ አልባሲሁ ለኢየሱስ ወወሰድዎ ይስቅልዎ። ወንጌል ዘማርቆስ። ጊዜ 6 ሰዓት ቀትር ሶቤሃ ሊቃነ ካህናት ሰቀልዎ ለኢየሱስ በቀራንዮ መካን። ጊዜ 6 ሰዓት ቀትር ሶቤሃ ሊቃነ ካህናት ሰቀልዎ ለኢየሱስ በቀራንዮ መካን። ወንጌል ዘሉቃስ። ጊዜ 6 ሰዓት አበጥዎ ለስምዖን ከመ ይጹር መስቀሎ። ጊዜ 6 ሰዓት አበጥዎ ለስምዖን ከመ ይጹር መስቀሎ። ወንጌል ዘዮሐንስ። ጊዜ 6 ሰዓት ሰቀልዎ ለኢየሱስ ማእከለ ክልኤ ፈያት። ጊዜ 6 ሰዓት ሰቀልዎ ለኢየሱስ ማእከለ ክልኤ ፈያት። ቅዱስ እግዚአብሔር። ለሁሉም ወንጌሎች ነው የሚባለው ይሄ። አንዴ ካህኑ ካለ በኋላ ግራና ቀኝ ይባላል፣ ወይም ቀኝ ግራ ከተባለ በኋላ ቄሱ ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተወልደ እማርያም ቅድስት ድንግል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተጠምቀ በዮርዳኖስ ወተሰቅለ ዲበ ዕፀ መስቀል ብሎ ያቆማል ማለት ነው። አንዳንዶች ደግሞ ዘተንሥአን ብቻ መተው የሚሉ አሉ። ማለትም ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ብሎ ዘተንሥአን ትቶ ማቆም፣ ቅዱስን ግን ማለት፣ ተስማምቶ ማለት ነው። የ9 ሰዓት የማቴዎስ ወንጌል ከተነበበ በኋላ ጊዜ 9 ሰዓት ጸርሐ ኢየሱስ በቃሉ ወይቤ ኤሎሄ ኤሎሄ። ጊዜ 9 ሰዓት ጸርሐ ኢየሱስ በቃሉ ወይቤ ኤሎሄ ኤሎሄ። ቅዱስ እግዚአብሔር ቅዱስ ኃያል። ወንጌል ዘማርቆስ ጊዜ 9 ሰዓት ከልሐ ኢየሱስ በቃሉ ወአማኅፀነ ነፍሶ ሶቤሃ። ጊዜ 9 ሰዓት ከልሐ ኢየሱስ በቃሉ ወአማኅፀነ ነፍሶ ሶቤሃ። ድርብ ነፍሶ ሶቤሃ። ወንጌል ዘሉቃስ ጊዜ 9 ሰዓት ገዐረ ኢየሱስ በቃሉ ወወፅአት መንፈሱ ሶቤሃ። ጊዜ 9 ሰዓት ገዐረ ኢየሱስ በቃሉ ወወፅአት መንፈሱ ሶቤሃ። ወንጌል ዘዮሐንስ ጊዜ 9 ሰዓት አጽነነ ርእሶ ኢየሱስ ወይቤ ተፈጸመ ኵሉ። ጊዜ 9 ሰዓት አጽነነ ርእሶ ኢየሱስ ወይቤ ተፈጸመ ኵሉ። ድርብ ወይቤ ተፈጸመ ኵሉ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተወልደ እማርያም ቅድስት ድንግል። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተጠምቀ በዮርዳኖስ ወተሰቅለ ዲበ ዕፀ መስቀል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት።